ଯାହାକୁ ଯେ କାମ ନିରୂପିତ ଅଛି, ତାହାକୁ ସେ କାମ ସାଜେ। ନ ଜାଣିଲା ଲୋକେ ତହିଁ ହାତ ଦେଲେ, ପିଠିରେ ପାଞ୍ଚଣ ବାଜେ ବଏଲା। ଭାଇ, କୀର୍ତ୍ତନ କରୁଛ କି କୀର୍ତ୍ତନ ଶିଖୁଛ ବଏଲି ମୁଇଁ। ଶିଖୁଛୁ। ତମର ଭଏସକେ ଦେଖ, ହଁ। ଆର୍ କୀର୍ତ୍ତନ କଥା ଜାଣ। ହଁ। ଆଜ୍ଞା, ବିଷୟ ଥିଲା ଖାଲି ପୁରା କାରଣ ମାନେ କହିଲେ। ହଁ। ହଁ। କୀର୍ତ୍ତନ ଚେଷ୍ଟା କର ଭାଇ। ପ୍ରଶ୍ନ ପଚାରିଛନ୍ ଯେ କୃଷ୍ଣ କେତେ ଖ୍ରୀଷ୍ଟାବ୍ଦରେ ଜନ୍ମ ଗ୍ରହଣ ହେଇଥିଲେ? ହଁ। 3112। ହଁ। ବହି ଦେଖ। ହଁ। ତମର ମାନେ ନାଇଁ ହେଲା ବାଗେ। ହଁ। 3112। ହଁ। ଭାଦ୍ରବ ମାସ କୃଷ୍ଣ ଅଷ୍ଟମୀ, ହଁ, ତିଥିରେ କୃଷ୍ଣ ଜନ୍ମ ଗ୍ରହଣ କରିଥିଲେ। ହଁ। 3112। ହଁ। ଚିନ୍ତା କର, ପ୍ରଶ୍ନ ପଚାରିଥିଲେ, ହଁ, ଯେ ମୁକ୍ତି କେତେ ପ୍ରକାର? ପାଞ୍ଚ। ପାଞ୍ଚ। ସରିଗଲା। ତାଲୁ, ତାଲୁ ହେଇ ବସଲା। ତିନିଟା କହିଲେ, ଦୁଇଟା ମୁଇଁ କହିବି ତାର ମାନେ, ଭାଇ ପଚାରିଛ। ହଁ। ହଁ? ହଁ। ସାରିଷ୍ଠ ସାଯୁଜ୍ୟ, ଦୁଇଟା। ଯେ କେନ୍ ମୁକ୍ତିରେ ଭଗବାନକେ ପାଇସନ୍ ବୋଲିଥିଲ। ହଁ। ଚିନ୍ତା କରୁଛ ଭାଇ? ହଁ। ଏ ଭଣ୍ଡ ବୁଦ୍ଧି ଛାଡ଼ ରେ ମନ। ହଁ। ଯେ ଭାଇ, କବୀର ଲେଖା ଗାମା। ହଁ। ହେଁ? ହଁ। ଯେ ହିନ୍ଦୀ ସ୍ୱର ଥି ବିଷୟ ଚାଲିଛେ। ବେଶ। ହେଁ? ହଁ। ହିନ୍ଦୀ ସ୍ୱର ମାନକେ ବିଷୟ ଚାଲିଛେ। ଆଚ୍ଛା, ଆଚ୍ଛା। ଯେ କବି ହେଲେ ବାବୁ, ହଁ। ବେଣୁଧର ପଟ୍ଟନାୟକ, ବେଶ। ବେଣୁଧର ପଦ୍ୟାବଳୀ। ହଁ। କବି ଲେଖାଟେ ଗୁଟେ ଗାମା। ହଁ। କାଣା ଅଛି ବାବୁ? କବି ଏକ। ହେଁ? ଖାଲି ଆମର କବି ହେଇଯିବା। କାଁ ବୋଲଛେ? ହଁ। ଏ ଭଣ୍ଡ ବୁଦ୍ଧି ଛାଡ଼ ରେ ମନ। ହଁ। ଜପ ହରେ କୃଷ୍ଣ ନାମ ରତନ। ଭଣ୍ଡ ବୁଦ୍ଧି ଛାଡ଼ ରେ ମନ। ଜପ ହରେ କୃଷ୍ଣ ନାମ ରତନ। ଭଣ୍ଡ ବୁଦ୍ଧି ଛାଡ଼ ରେ ମନ। ଏ ପିଲେ, କୀର୍ତ୍ତନ ହଉଛେ, ମାଧବ ଭାଇର ସ୍ୱର କିଛି ଦିନ ଡଙ୍ଗର ସବୁ ବୁଡ଼ି ଗଲା ନ ଖରାତି। ଚିନ୍ତା କର ଭାଇ, କାଁ ବୋଲଛେ? କାଁ ବୋଲଛେ? ଭଣ୍ଡ ବୁଦ୍ଧି ଛାଡ଼ ରେ ମନ, ଭଣ୍ଡ ବୁଦ୍ଧି ଛାଡ଼ ରେ ମନ, ଜପ ହରେ କୃଷ୍ଣ ନାମ। ଆର୍ କାଁ ବୋଲଛେ? ମାୟା ମୋହେ ହେଉଛୁ ବାଇ, ଭଲ ମନ୍ଦ ନ ଜାଣୁ ତୁହି। ଇଏ ସେ ମଂସିରା ଢୁଲିଆଟା ଲାଗିଥିବା ରେ ବାବୁ। ହଁ। ଆରେ ଗାନା ଜାନି ଜାନି କିରି ଲଗାବୁ ବୋଲେ ବୋଲେ। ହଁ। ଆଉ ଗୋଟେ ଭାଇ, ତ ଭାଇ ନରେନ୍ଦ୍ର ଭାଇ ବଜାଲେ। ହଁ। କାଁ ଗାନା ଗୋଟେ? ଯେନ୍ କହେଲ ତମେ ଯେ ବାଦ୍ୟଟା ଆଜ୍ଞା ମାନେ କେଭେ ନି ଶୁନିଥିବେ ନା। ନି ଶୁନିଥିବେ, ନି ଶୁନିଥିବେ। ଇଟା ଶୁନ ଗୁଟେ ନୂଆ ବାଦ୍ୟ। ହଁ। ଇଟା ତ ଆଜ୍ଞା ମାନେ କେଭେ ନି ଶୁନିଥିବେ ବାଦ୍ୟଟା ଯେନ୍ ବଜାଲ। ଏ ପିଲା। ହଁ। ମାୟା ମୋହେ ହେଉଛୁ ବାଇ। ମାୟା ମୋହେ ହେଉଛୁ ବାଇ, ଭଲ ମନ୍ଦ ନ ଜାଣୁ ତୁହି। ହଁ। ଆର୍ ଲୋକ ଦେଖାଣିଆ ଅଛି। ହଁ। ବେଦ ହଇଲା ନାନା ଗତି ତା ତତ୍ତ୍ୱ କେହି ନ ଜାଣନ୍ତି। ଆଚ୍ଛା। ଭାଇ କହିଲେ, ହଁ, ଯେ ଧରଣୀ ମାତା, ହଁ, ଯେ କଂସର ଭାର ଅସହ୍ୟ କରି ନାଇଁ ପାରେ, ହଁ, ସେଥିଲାଗି କୃଷ୍ଣ ଭଗବାନ ଜନ୍ମ ଗ୍ରହଣ କଲେ। ହଁ। ଗୁଟେ କାରଣ। ହଁ। ଆର୍ ଗୁଟେ କାରଣ କାଣା ବୋଇଲେ? ହଁ। ଯେ ଋଷିମାନେ ବାବୁ, ହଁ, ଭଗବାନକେ ପାବାର ଲାଗି କଲେ, ହଁ, ସେଥିଲାଗି ସେଥି ଗୁଟେ କାରଣ। ହଁ। ଆର୍ କେତେଟା କାରଣ ବତେଇଛନ୍ ବାବୁ। ହଁ। କାରଣ ଭାଇ ଅନେକ ଅଛେ। ହଁ। ଚିନ୍ତା କର। ହଁ। ଯେ ତମେ କରୁଛ କାଣେ? ହଁ। ଯେ ଆଉ ଗୁଟେ କାରଣ କାଣା ହେଲା? ହଁ। ଯେତେବେଲେ ବାବୁ, ହଁ, ବସୁଦେବ ଏବଂ ଦେବକୀ ଗର୍ଭରେ କୃଷ୍ଣ ଜନ୍ମ ଗ୍ରହଣ କରିଛନ୍। ହଁ। ନନ୍ଦ ଯଶୋଦା, ହଁ, ତାର ବି ଗୁଟେ କାରଣ ଅଛେ। ହଁ। ଯେ ତାକର ଲାଗି ଭଗବାନ ଦିନେ ଜନ୍ମ ଗ୍ରହଣ କରିଛନ୍ ଏବଂ କୋଳରେ ତାଙ୍କର, ହଁ, ପୁତ୍ର ସନ୍ତାନ ରୂପରେ ରହିଥିସନ୍। ହଁ। ସେ କାରଣ କାଣା? ହଁ। ଯେ ଦିନେ ନନ୍ଦ ଯଶୋଦା ବାବୁ, ହଁ, ତାର ବି କାରଣ ଅଛେ ଭାଇ। ହଁ। ତମକେ ତ ଜଣା ନାଇଁ, ଖାଲି ଉପରିଆରେ ଛୁଉଁଛ। ହଁ। ଯେ ବିଷୟ କରଲ, ହଁ, ଆଜ୍ଞା ମାନେ ଥିଲେ ନା ଏତ୍କି ଲୋକ, ହଁ, ମା ମାଉସୀ ବସିଛନ୍। ହଁ। ବିଷୟ ଗୁଟେ ହିନ୍ଦୀ ସ୍ୱରଟା ଗାଇଲେ। ହଁ। ଗୀତର ନାଁଟା କାଣା ରେ କାଣା? କାଣା? ହେଁ? ହଁ। ସ୍ୱର ପାଇଲୁ କି ନାଇଁ? ହଁ। ମୁଇଁ କହେସି ଭାଇ, ଚିନ୍ତା କର। ହଁ। କେନ୍ତା ଜାଗା କୀର୍ତ୍ତନ କରୁଛ କାଣା? ହଁ। ଆଉ ତମେ ସେ କୀର୍ତ୍ତନଟା ସହଜିଆ ନା ଭାଇ। ହଁ। 22ଟା ଜିନିଷରେ କୀର୍ତ୍ତନ ହେସି। ହଁ। କାଣା କାଣା ବାବୁ? କାଣା? ଶ୍ଲୋକ, କାବ୍ୟ, ସୁନାଲୋକ, ପ୍ରବଳିକା, ପ୍ରବନ୍ଧ, ପଦ୍ୟାବଳୀ, ଛନ୍ଦ। ହଁ। ଗୀତ, ଚତୁଃପଦୀ, ସଖ୍ୟାଦି ଆଦି ନିଗମ। ହଁ। ଯେ ବାବୁ, ହଁ, ତର୍କ, ନ୍ୟାୟ, ହରିକଳି କଥା, ନୃତ୍ୟ, ବାଦ୍ୟାଦି କୀର୍ତ୍ତନ। ବେଶ। ଯେ ଏତେଟା ଜିନିଷରେ କୀର୍ତ୍ତନ ହେସି। ହଁ। ଖାଲି ଧୁତି ଗମଛା ଖଣ୍ଡେ ପକେଇଦେଲେ କାହାକେ ନାଇଁ ସେ। ହଁ। ଭାଇ, ହଁ, ଯେ 3112ରେ ଜନ୍ମ ଗ୍ରହଣ କରିଛନ୍ କୃଷ୍ଣ। ହଁ। ଯେ ଚିନ୍ତା କର, ଯଦି ମୋରଟା ଭୁଲ, ତମର ରାଇଟଟା କହବ। ହଁ। ହେଁ? ହଁ। ଯେ ବେଦରେ ବାଦ ବଏଲା, ହଁ, ଅନ୍ୟତି ପ୍ରମାଦ। ହଁ। ଚିନ୍ତା କରବେ ଯେ କାଣା କରୁଛନ୍। ହଁ। ଏ ବାବୁ, ହଁ, ଯେ ଆଜ୍ଞା ଆସିକରି, ହଁ, କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍ ବାବୁ। ହଁ। ସେ ଭଗବାନ ଗୌରଚନ୍ଦ୍ର ତାଙ୍କର ସଦା ସର୍ବଦା ପୁଷ୍ପବୃଷ୍ଟି କରନ୍ତୁ। ବୋଲ ଆନନ୍ଦମୟ ସାଗର ଏକବାର। ଏପରି ହରିଭକ୍ତି ଲାଗିଥାଉ। ବୋଲ ଆନନ୍ଦମୟ ସାଗର ଏକବାର। ଏକବାର। ଯେ ଆଜ୍ଞା, ହଁ, ନନ୍ଦ ଯଶୋଦାର ଗୁଟେ କାରଣ ଅଛେ, ହଁ, ଯେନ୍ଟା କି ଶ୍ରୀକୃଷ୍ଣ ବାବୁ, ହଁ, ଜନ୍ମ ଗ୍ରହଣ କରିଥିସନ୍। ହଁ। ଭାଇକେ ତ ଜଣା ନାଇଁ ଜାଗା କେନ୍ତା କିଛି ନାଇଁ। ହଁ। କାଁ ବୋଲଛେ ବାବୁ? ହଁ। ମା ମାଉସୀ ମାନଙ୍କୁ, ହଁ, କରୁଅଛି ରାଣୀ। ଆନନ୍ଦ ମନରେ ମାଗୋ ଦିଅ ହୁଳହୁଳି। ହଉଛେ। ହଁ। ହେତି ବିଷୟ, तुमको चेहरे परदेसी, ଏ ବାବୁ। साथ क्या निभाओगे? ଏ ବାବୁ। କୃଷ୍ଣ ଜନ୍ମୁଛେ କି କୃଷ୍ଣ ପଳଉଛେ ବଲବୁ? ହଁ। ନରେନ୍ଦ୍ର ଭାଇ ଗୁଟେ କଥା କହେଲେ ରେ ବାବୁ। ହଁ। ଯେ, ହଁ, ନଥକେ ତମେ ଖୁଲ। ହଁ। ଯେ କିଛି କିଛି ବାଦ୍ୟ ପାଇବ ବୋଇଲେ। ହଁ। ହୀରାକୁଦ ଡ୍ୟାମ ଖୁଲି ଗଲେ ଉହଲି ଯିବୁ ହେଦି। ହଁ। ଏ ବାବୁ, ହଁ, କାଁ ବୋଲଛେ? କାଁ ବୋଲଛେ? ଦାଦା ଭାଇ ମାନେ। ଯେ କୃଷ୍ଣ ଜନ୍ମ ହେବାର ଆଗନୁ, ହଁ, ଚିନ୍ତା କରବୁ, ହଁ, ଯେ ଭାଇ, ହଁ, ଦୀନ କୃଷ୍ଣ ଦାସ ରସ କଲ୍ଲୋଳ, ହଁ, ବହି ଅଛେ କି ନାଇଁ? ହଁ। ଦୀନ କୃଷ୍ଣ ଦାସ ରସ କଲ୍ଲୋଳ, ହଁ, ଛନ୍ଦ ସ୍ୱରରେ ଗୁଟେ ଲେଖିଛନ୍, ହଁ, ଯେ ଧରଣୀ ମାତା କେନ୍ତା ଯାଉଛନ୍, କାଣା ହଉଛେ, ହଁ, ଚିନ୍ତା କର। ହଁ। ଆର୍ କିଛି ନାଇଁ, ହଁ, ତୁମକୋ ତେହେରେ ପରଦେଶୀ। ହଁ। ହେଁ? ହଁ। କାଁ ବୋଲଛେ ବାବୁ? କାଁ ବୋଲଛେ? ରାଗ ହେଲା ଚକି, ହଁ, ତାନ ହେଲା ତ୍ରିପୁଟା। ଭାଇ ଶୁଣ, ହଁ, ଚିନ୍ତା କର। ଏକ ପାକୁଡ଼େ ଭାରି ହେଲା ଧରଣୀ ସୁନ୍ଦରୀ। ବିନୟ ହୋଇ ବ୍ରହ୍ମାଙ୍କ ଆଗେ କହିଲା। ବିନୟ ହୋଇ ବ୍ରହ୍ମାଙ୍କ ଆଗେ। ଯାଇଦେମା। ଠିକ୍ ହେ। ଯାଇଦେ। ଯାଇଦେମା। ଡାଇରେକ୍ଟ। ହେ କଉଣ ପାକୁଳେ। କଂସ ପ୍ରତାପରେ। ଏ ଭାଇ, ହଁ। ଗୁଟେ କାରଣ ଫେର୍ କହୁଛେଁ, ହଁ। ଯେ ତମେ ଗୁଟେ ଫେର୍ କାରଣ କହେବ। ହଁ। ସେ କାଣା ଜଣାବୁ? ହଁ। ଯେ ନନ୍ଦ ଯଶୋଦା, ହଁ। ଯେ ଭଗବାନଙ୍କ, ହଁ। ଅଭିଳାଷ ପୂରଣ କରବାର ଲାଗି ବାବୁ, ହଁ। ଜନ୍ମ ଗ୍ରହଣ କଲେ କୃଷ୍ଣ। ହଁ। ଯେ କାଇଁଥିର୍ ଲାଗି? ହଁ। ସେ ଅଭିଳାଷଟା କାଣେ? ହଁ। ଶୁଣ, ଶୁଣ, ଶୁଣ। ଯେ କାରଣ କାଣେ? ହଁ। ଯେ ନନ୍ଦ ଯଶୋଦା ବାବୁ, ହଁ। ଯେ ନନ୍ଦର ନାମ ଥିଲା ତ, ହଁ। ଏବଂ ଯଶୋମତୀ ନାମ ଥିଲା ଧରା। ହଁ। ଯେ ଦିନେ ଭଗବାନକେ ପାଇବାର ଲାଗି ବାବୁ। ହଁ। ହଁ। ଯେ ଅତି ଦୁଃଖରେ ଦିନ କାଟୁଛନ୍ ଧରା ବାବୁ। ହଁ। ଯେ ଭିକ୍ଷା ମାଗି ତାକର ଦିନ ଯାଉଛେ। ହଁ। ଏବଂ ଭଗବାନକେ ବାବୁ ପ୍ରାର୍ଥନା କରୁଛନ୍। ହଁ। ଦିନେ ସେଇ ହୃଷିକେଶ ବାବୁ, ହଁ। କାଣେ କରୁଛନ୍? ହଁ। ଏ ଭାରି ଜନ୍ମ। ଯେ ଦିନେ ବାବୁ, ହଁ। ଏ ବାବୁ, ଯେ ଶ୍ରଦ୍ଧାର ବଡ଼ ବାବୁ ଦୁଇଟି ସନ୍ତାନ ଜନ୍ମ ଗ୍ରହଣ କଲେ। ହଁ। ଗୋଟିଏ ନାମ ହେଲା ସୁଦ୍ୟୁମ୍ନ ଏବଂ ଆଉ ଗୋଟିଏ ନାମ ହେଲା କୁକ୍ଷୀ। ସେ ସୁଦ୍ୟୁମ୍ନ ନାମ ଏବଂ କୁକ୍ଷୀ ବୋଲି ଦୁଇଟି ପୁତ୍ର ସନ୍ତାନ ଜନ୍ମ ଗ୍ରହଣ କଲେ ଆଜ୍ଞା। ହଁ। ତ କାଣା ହେଇଥିଲା? କାଣା ହେଇଥିଲା? ଯେ ସୁଦ୍ୟୁମ୍ନ ଥିଲା ଜ୍ୟେଷ୍ଠ ପୁତ୍ର ବାବୁ, ହଁ। ଆଉ କୁକ୍ଷୀ ଥିଲା ସାନ। ହଁ। ଯେତେବେଳେ ସମୟ ହେଇଗଲା ସୁଦ୍ୟୁମ୍ନ ବାବୁ, ହଁ। ରାଜକୁମାର ବିବାହ। ହଁ। ତ ସୁଦ୍ୟୁମ୍ନ କାଣା କରୁଥିଲେ ବାବୁ? ହଁ। ଯେ ନାରୀମାନଙ୍କୁ ଘୃଣା କରୁଥିଲେ। ହଁ। ରାଜା ହେଲେ ଇକ୍ଷ୍ୱାକୁ ବଂଶର ରାଜା ହେଲେ ସୁଦ୍ୟୁମ୍ନ ରାଜା। ହଁ। ଯେ ନାରୀମାନଙ୍କୁ ଘୃଣା କରୁଥିଲେ। ହଁ। ଯେତେବେଳେ ବିବାହ ସମୟ ଆସିଛେ, ଆଚ୍ଛା। ମାତା ପିତା ଚିନ୍ତା କରିଛନ୍, ହଁ। ଯେ ସୁଦ୍ୟୁମ୍ନ, ହଁ। ବିବାହରେ ମନା କରୁଛେ। ହଁ। ହଁ। ତ ସେତେବେଳେ ବାବୁ, ହଁ। ରାଜା, ହଁ। ଇକ୍ଷ୍ୱାକୁ ରାଜା ଏବଂ ପତ୍ନୀ ଶ୍ରଦ୍ଧା ବାବୁ, ହଁ। ଦୁଃଖୀ ମନରେ କହୁଛନ୍, ହଁ। ଯେ ତୁଇ ଯଦି ବିବାହ ନାଇଁ କରବୁ, ହଁ। ବଂଶ ଲୋପ ପାଇବା। ହଁ। ତ କାଣା ହେଇଛେ ବାବୁ? କାଣା ହେଇଛେ? ଏ ଶୁଣ, ଶୁଣ, ଶୁଣ। ଏ ପିଲା, ଯେ ଆଜ୍ଞା ଆସି ବାବୁ, ଅନେକ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେଇ ଭଗବାନ ବାବୁ, ତାଙ୍କର ଚରଣପଥରେ ସଦା ସର୍ବଦା ପୁଷ୍ପବୃଷ୍ଟି କରନ୍ତୁ ବଡ଼ ଆନନ୍ଦମୟ ସାଗର ଏକ ବାର। ଆଉ ଏକ ବାର। ଯେ ସୁଦ୍ୟୁମ୍ନ ଯେତେବେଳେ ବାବୁ, ମାତା ପିତାଙ୍କୁ ମନା କରିଛନ୍, ମାତା ପିତା ଅତି ଦୁଃଖିତ ହେଇଛନ୍। ଆଉ କାଣା କରିଛନ୍ ବାବୁ? ଯେ ସୁଦ୍ୟୁମ୍ନ ବାବୁ, ଯେତେବେଳେ ବିବାହ ଲାଗି ମନା କରୁଛେ, ରାଜା ରାଣୀ ଦୁଃଖିତ ହେଇଛନ୍। ଆଉ ସେତେବେଳେ କହୁଛନ୍ ଯେ ତୁଇ ଯଦି ଜ୍ୟେଷ୍ଠ ପୁତ୍ର ବିବାହ ନ କରବେ, ତ କୁକ୍ଷୀ ବିବାହ କେନ୍ତେ କରବା? ତ ସେତେବେଳେ ବାବୁ ସୁଦ୍ୟୁମ୍ନ କହୁଛେ, ମୁଁ ନାରୀମାନଙ୍କୁ ଘୃଣା କରସି, ନାରୀ ସହିତ ମୋର ବିବାହ କରିବି ନାହିଁ। ଭାଇ, ଚନ୍ଦ୍ରବଂଶ ଉତ୍ପତ୍ତି କେନ୍ତା ହଉଛେ ଶୁଣ। ଯେ ସେତେବେଳେ ବାବୁ ଦିନେ ଇକ୍ଷ୍ୱାକୁ ରାଜା ବାବୁ କାଣା କରିଛନ୍? ବନସ୍ତକେ ମୃଗୟା ନିମନ୍ତେ ଯାଇଛନ୍ ବାବୁ। ସେତେବେଳେ ଯେ ସ୍ୱୟଂଭକ୍ତ ଇକ୍ଷ୍ୱାକୁ ଶିବ ପୂଜା କରିଥିଲେ। ଯେ ଯେତେବେଳେ ସେ ମୃଗୟା ନିମନ୍ତେ ବନକେ ଯାଇଛନ୍, ସେତେବେଳେ କହିଛନ୍ ସୁଦ୍ୟୁମ୍ନକେ ଯେ ତୁଇ ବନକେ ଯାଇକରି ଯେନ୍ ଶିବର ପୂଜା କରସି ମୁଇଁ, ସେଟାକେ ତୁଇ ପୂଜା କରବୁ। କାହେ ସେ ବନର ନାମ କାଣା ଥିଲା? ଚନ୍ଦ୍ରବଂଶ ଉତ୍ପତ୍ତି ଯେ ଭଗବାନ ଚନ୍ଦ୍ରବଂଶ କେନ୍ତା ହେଲା, ସୂର୍ଯ୍ୟ ଚନ୍ଦ୍ରବଂଶ। ଭାଇ, ବିଷୟ ରହେଲା ଇନୁ ଯେ ସୁଦ୍ୟୁମ୍ନ ଯାଇଛେ ବନକେ ଏବଂ କାଣା କରିଛେ, ଏତେ ଦୂରେ ବିଷୟ ରହେଲା। କର୍ମ ଭାଇ, ସେନୁ ଯାଇକରି କୃଷ୍ଣ ଜନ୍ମ ହେବା। ପହେଲା ବଂଶଜ କଥା ଜାନୁ, ସେନୁ ଯାଇକରି କୃଷ୍ଣ ଜନ୍ମ। ଏ ପିଲେ, ଚାଲିଥିବା ବାଦ୍ୟରେ ବାବୁ। ଆସ। ମୋର୍ ଭାଇ ତ ଗୁରୁ ବନ୍ଦନା ବାଦ୍ୟ ବଜାଲେ। ବାବୁ। ମତେ ଶିଷ୍ୟ ବନ୍ଦନା ବାଦ୍ୟ ଛାଡ଼ିଛନ୍। ହଁ। କେ ରେ ବାବୁ? ହଁ। କାଣା ଗୁଟେ ବିଷୟ ବୋଲଲେ ଏଟା? ଗୌରାଙ୍ଗ ଜନ୍ମ। ବାହାକର ବି ଗୌରାଙ୍ଗ ଜନ୍ମ ଅଛେ। ହଁ। କଲି ଯୁଗେ ହିନ୍ଦୁ ଧର୍ମ ବୁଡ଼ିବାକୁ ଗଲା। ଅପର ଧର୍ମ ପ୍ରଭୃତ ପ୍ରକାଶ ପାଇଲା। ନର ପାପେ ତେଜି ହେଲେ ନିଜ ନିଜ ଧର୍ମ। ନାମ ଭଜନ ଛାଡ଼ି ନ କଲେ ଅସତ୍ କର୍ମ। ଆରେ ବାବୁ, କଲି ଜନ୍ମ ଯେତେବେଳେ ରେ ବାବୁ, ହଁ। ହିନ୍ଦୁ ଧର୍ମ ଆମର। ହଁ। ମୃଦଙ୍ଗ ତମେ ବିଷୟ ଧରୁଛ ହୋ। ହଁ। ଗୌରାଙ୍ଗ ଧରୁଛ। ଏ ବାବୁ, ହଁ। ବାଦ୍ୟ ଚାଲିଥିବା। ଚାଲୁ, ଚାଲୁ। ଶିଷ୍ୟ ବନ୍ଦନା କହିଛନ୍। ହଁ। ଆଦ୍ୟ ଗୁରୁ ପାଦ ଯୁଗଳಂ ସଜିତ ବନ୍ଦିତಂ ଶତ ଶତ ବାର। ବାର ବାର। କାଣା ଦାଁତ ଦେଖଉଛ ହୋ? ଆସବା ବାଦ୍ୟରେ ବାବୁ। ହଁ। ବନ୍ଦେ ବନ୍ଦେ ଆଦ୍ୟ ଗୁରୁ ଓଁକାର ରୂପିଣୀ ତ୍ରିଗୁଣମୟୀ ପଦ ବନ୍ଦେ। ବନ୍ଦେ। ଆଦ୍ୟ ବସତେ ମୃଦଙ୍ଗ ବାଦ୍ୟ। ବାଦ୍ୟ। ପ୍ରଣମ୍ୟଂ ପ୍ରଣମ୍ୟଂ ପଦାରବିନ୍ଦ। ବିନ୍ଦ। ବାଜେ ବାଜେ ମୃଦଙ୍ଗ ବାଜେ। ବାଜେ। ଶ୍ରୀ ଗୁରୁ ଚରଣ ଉଦୟ ଧମ ବନ୍ଦେ। ବନ୍ଦେ, ବନ୍ଦେ। ଆସୁ, ଆସୁ। ଆସୁ। ଏ ବାବୁ, ହଁ। ଆଜ୍ଞା, କଲି ଯୁଗ ଆଜ୍ଞା ଯେନ୍ତରେ, କଲି ଯୁଗ ମୃଦଙ୍ଗର ନାମ ଥିଲା ମୃଦଙ୍ଗ ଆଜ୍ଞା। ହଁ। ସତ୍ୟ ଯୁଗେ କଣ ଥିଲା? କଣ ଥିଲା? ଦ୍ୱାପର ଯୁଗରେ କଣ ଥିଲା? ହଁ। ଥିଲା। ଟିକେ ମତେ କହିବେ ମୋର ଭାଇ। କହିବ। କଲି ଯୁଗେ ତ ସବେ ଜାଣିଥିଲେ ମୃଦଙ୍ଗର ନାମ ମୃଦଙ୍ଗ ଥିଲା। ହଁ। ସତ୍ୟ ଯୁଗରେ ମୃଦଙ୍ଗ ହେବାଲ ଭେଦ, ନା ହେବାଲ ଭେଦ ମୋରଟା। ମୋରଟା ବୋଲେ ଟିକେ ତାକେ ନି ବନବା। ଗୁଟେ ପିଲଲ ଥି ନି ବନଲା। ଆଉ ଗୁଟେ ପିଲଲ ଥି ବି ନି ବନେ ଆଉ। ଆସୋ, ଆସୋ। ଆସୋ। ତ ବାବୁ କଥା କମ୍ କହିଛ। ହଁ, ହଁ, କାମ ଅଛି। ହଁ। ଆସୋ। କଥା ଲାଗ୍ବା ବୋଲେ ତ ସବୁ ପଲାବେ। ହଁ। ରହ ଦେବି। ଆସ ବାଚ୍ଚ। ଆସୋ। ସବୁ କିରଣ ଅଛେ କାଏଁ ହୋ, କାଇଁ ଯେ ବାଦ୍ୟ ବାଜୁଛେ ତ? କାଇଁ ଯେ ବାଦ୍ୟ ବାଜୁଛେ ହୋ? ଆମରଟା ସବୁ ଛାଡ଼ି ଗଲାନ ହେଲେ ବି ବାଜୁଛେ, ଚିଥଲ ବୋଲୁଛେ। ଚିଥଲ, ଚିଥଲ, ଦଉଲ ପଥର ବୋଲୁଛେ। ଆସବା ବାଦ୍ୟ। ବନ୍ଦେ, ବନ୍ଦେ। ବନ୍ଦେ, ବନ୍ଦେ, ଆଚ୍ଛା, ଗୁରୁ, ଗୁରୁ, ଗୁରୁ। ବନ୍ଦେ, ବନ୍ଦେ, ବନ୍ଦେ। ଆଜ ତ ବସତେ ମୃଦଙ୍ଗ ବାଦ୍ୟ ବଲବା। ଆସୁ। ବାଦ୍ୟ, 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 ବାଦ୍ୟ। ପ୍ରଣମ୍ୟମ୍, ପ୍ରଣମ୍ୟମ୍ ପଦାରବିନ୍ଦ ବଲବା। ଆସୁ। ପଦାରବିନ୍ଦ, ପଦାରବିନ୍ଦ, ପଦାରବିନ୍ଦ। ବାଜେ, ବାଜେ, ମୃଦଙ୍ଗ ବାଜେ ବଲବା। ବାଜେ। ଆସବା। ବାଜେ, ବାଜେ, ବାଜେ। ବାଜେ। ବାଜେ, ବାଜେ, ବାଜେ। ବାଜେ। ବିରି ବରା ଖାଇଛୁ ରେ ବାବୁ। ବଜା, ବଜା। ବିରି ବରା ଖାଇଛୁ ମାନେ ବାଦ୍ୟ ବାଜା। ବଜା, ବଜା। କେନ୍ତା ଅଛେ? କେନ୍ତା ଅଛେ? ତା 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 ତା, ତା ତ୍ରିଗିଡ଼ି ତା ତା। ତା ତ୍ରିଗିଡ଼ି ତା ତା। ତା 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 ତା, ତା ତ୍ରିଗିଡ଼ି ତା ତା। ତା ତ୍ରିଗିଡ଼ି ତା ତା। ଗୁଟେ କେଲା ଗୁଟେ ମିଠା। ଗୁଟେ କେଲା ଗୁଟେ ମିଠା। ଗୁଟେ କେଲା ଗୁଟେ ମିଠା। ଗୁଟେ କେଲା ଗୁଟେ ମିଠା। ମିଠା ବି ଥିଲା। ହଁ। ମିଠା ବି ଥିଲା। ଏ କାଣା ଅଛେ? ବିରି ବରା ସାଙ୍ଗେ ଜିଲବି ଥିତା। ବିରି ବରା ସାଙ୍ଗେ ଜିଲବି ଥିତା। ବିରି ବରା ସାଙ୍ଗେ ଜିଲବି ଥିତା। ବିରି ବରା ସାଙ୍ଗେ ହେତା। କେନ୍ତା ହେତା? କେନ୍ତା ହେତା? କେନ୍ତା ହେତା? ଖାଉତା ପୁତା। ଖାଉତା ପୁତା। ଖା ପୁତା। ଖା ପୁତା। ଭାଇ ତ ତୁଇ ନାମ ଯୋଗ୍ୟ ତୁଇ ଢୁକିନି, ତୁଇ ଯାଇଥିଲୁ ତ ମୁଇଁ ନି ଜାନି ତୁଇ ନାସ୍ତା। ଏ ବାବୁ, ଯେନ୍ତା ବୋଲଛେ। ଏତ୍କି ଯୁଗ ଗଲେ ଭରି ଭରା କରି ଘରକେ ନେତା। ଘରକେ ନେତା। ଦର୍ପଣ ଦେଖୁଥିତା। ବାବୁ, ଆଇଥିଲୁ କି ନି, ମୁଇଁ ତ ନି ଦେଖି। ହଁ, ଆସୁ। ତୋତେ ଦେଖିନି ମୁଇଁ ନା। ଆସୁ, ଆସୁ। ଆସବା। ଆସୁ। ତାତ୍ରି ତାତା। ତାତ୍ରି ତାତା। ଗୁଟେ କେଲା ଗୁଟେ ମିଠା। ଗୁଟେ କେଲା ଗୁଟେ ମିଠା। ବିରି ବରା ସାଙ୍ଗେ ଜିଲବି ଥିତା, ବଲବା କେନ୍ତେ? ନି କରିଦବା ବୋଲେ ଦେଖ। କେନ୍ତା ହୁଏ ଏଟା? ବିରି ବରା ସାଙ୍ଗେ ଜିଲବି ଥିତା, ବିରି ବରା ସାଙ୍ଗେ ଜିଲବି ଥିତା, ବିରି ବରା ସାଙ୍ଗେ ଜିଲବି ଥିତା। କେନ୍ତା ହେତା? କେନ୍ତା ହେତା? କେନ୍ତା ହେତା? କେନ୍ତା ହେତା? ଖାଉତା ପୁତା। ଖାଉତା ପୁତା। ଖା ପୁତା। ଖା ପୁତା। ଖା ପୁତା। କଣ ହଉଛୁ ବୋଲଛୁ? ହଁ। କିର୍ମି। ଏ ବାବୁ, ଯେ ସୁଯୁମ୍ନ ବାବୁ, ଯେ ବଣକେ ଯାଇଛେ, ହଁ। ବଣରେ କାଣା କରିଛେ? ହଁ। ସେନୁ ସୂର୍ଯ୍ୟବଂଶ, ଚନ୍ଦ୍ରବଂଶ ଉତ୍ପତ୍ତି ହେଇଛେ। ହଁ। ତନକେ ବିଷୟ ନେବ। ହଁ। କାଁ ବୋଲଛେ ବାବୁ? ହଁ। ବଂଶୀ ବାଲେ ମୋହନ ପ୍ୟାରେ, ବଂଶୀ ବାଲେ କହ୍ନେୟା ମୋରେ, ତୋ ରାଧା ଗୁରି ତତେ କାଲି ଭାଲି ମୋରେ, ତୋ ରାଧା ଗୁରି ତତେ କାଲି ଝୁରି ମୋରେ। ଏ ବାବୁ, ଟାଇମ କମ୍। କାଁ ବୋଲଛେ? କାଁ ବୋଲଛେ? ବଂଶୀ ବାଲେ। କେତେ ଦୂରେ। କାଁ ବୋଲଛେ ବାବୁ? କାଁ କହେବା? ବଂଶୀ ୱାଲେ। ଆଚ୍ଛା। କହ୍ନେୟା ମୋରେ। ମୋର୍ ଆଖିନେ ତୋର୍ ଚେହେରା ନାଚୁଛେ। ନାଚୁଛେ। ଏ ବାବୁ, ହଁ। ଆରେ ରାଧା କହୁଛନ୍ ଯେ କୃଷ୍ଣର ଚେହେରାଟା ମୋର୍ ଆଖି ନାଚୁଛେ। କାହେ? ହଁ। କାଣା କହୁଛେ ବାବୁ? କାଁ ବୋଲଛେ? ମୋର୍ ଆଖିନେ ତୋର୍ ଚେହେରା ନାଚୁଛେ। ନାଚୁଛେ।